ܫܠܡܐ ܠܘܟܘܢ ܚܙܝܢ̈ܐ ܚܒܝܒ̈ܐ ܓܘ ܚܕܐ ܬܦܩܬܐ ܕܝܠܢܝܬܐ، ܘܒܬ ܗܘܚ ܡܢܘܟܘܢ ܓܘ ܕܐܗܐ ܬܦܩܬܐ ܥܡ ܚܕܐ ܝܘܕܥܝܬܐ ܡܫܡܗܬܐ، ܘܗܠܒܬ ܐܝܢ ܫܩܝܠܬܐ ܝܠܗ ܠܕܪܓܐ ܕܡܠܦܢܘܬܐ ܝܢ ܐܡܪܚ ܠܗ دكتوراه ܓܘ ܝܘܕܥܐ. ܘܦܝܫܬܐ ܝܠܗ ܐܝܟ ܚܕܐ ܗܕܡܬܐ ܓܘ شبكة ܕܝܘܕܥܐ ܥܝܪܩܝܐ، ܐܝ ܕܝܠܗ دكتورة ܡܪܠܝܢ ܐܒܝܫܐ. ܫܠܡܐ ܠܟܝ دكتورة. ܪܒܐ ܒܫܝܢܐ، ܪܒܐ ܒܫܝܢܐ ܒܝܘܟ ܓܘܟ، ܒܣܝܡܐ ܪܒܐ. دكتورة، ܡܘ ܡܨܝܬ ܐܡܪܬ ܠܢ ܒܕܐܗܐ ܝܘܡܐ، ܗܠܒܬ ܗܘ ܕܝܠܗ ܥܐܕܐ ܕܕܟܪܐ ܕ173 ܕܓܠܝܘܢܘܬܐ ܣܘܪܝܝܬܐ؟ ܓܘ ܫܘܪܝܐ ܒܥܝܢ ܐܡܪܢ ܒܣܝܡܐ ܪܒܐ ܩܐ ܩܢܝܬܐ ܥܝܪܩܝܬܐ ܣܘܪܝܝܬܐ ܠܕܐܗܐ ܬܦܩܬܐ ܘܚܝܐ ܓܢܘܟܘܢ ܩܐ ܟܠܗ ܦܘܠܚܢܐ ܕܝܬܘܢ ܡܩܪܘܒܐ ܠܗ ܒܐܘܪܚܐ ܕܐܗܐ ܩܢܝܬܐ. ܬܗܢܝܬ̈ܐ ܘܒܪܟܝܬ̈ܐ، ܥܒܪܘܢ ܝܘܡܢ̈ܐ ܪܒܐ ܡܢ ܚܕ ܝܪܚܐ ܗܠ ܐܕܝܘܡ ܐܚܢܢ ܝܘܚ ܥܒܕܐ ܙܘܝܚܐ ܒܕܟܪܐ ܕ173 ܫܢ̈ܐ. ܐܝܢܐ ܒܕܥܪܢ ܐܡܪܢ ܚܕܐ ܓܗܐ ܐܚܪܬܐ ܬܗܢܝܬ̈ܝ ܘܒܪܟܝܬ̈ܝ ܩܐ ܟܠܝܗܝ ܓܠܝܘܢܪ̈ܐ ܕܒܢܝ̈ ܐܘܡܬܢ ܓܘ ܐܬܪܐ، ܓܘ ܓܠܘܬܐ، ܕܝܢܐ ܗܕܝܐ ܣܗܡܐ ܙܘܕܐ ܕܝܗܝ ܝܠܗ ܓܘ ܓܠܘܬܐ. ܐܘܐ ܕܟܪܐ ܝܠܗ ܚܕ ܕܟܪܐ ܪܒܐ ܥܙܝܙܐ ܠܠܒܘ̈ܬܢ، ܐܚܢܢ ܦܠܚܢ̈ܐ ܓܘ ܝܘܕܥܐ. ܗܪ ܒܗܝ ܥܕܢܐ ܝܠܗ ܚܕ ܕܟܪܐ ܐܘܡܬܢܝܐ، ܟܠܗ ܒܢܝ̈ ܐܘܡܬܢ ܙܝܚܝ ܒܝܗ ܘܝܬܚܪܝ ܠܗ ܫܢܬܐܝܬ. ܫܘܒܚܐ ܘܪܘܡܪܡܐ ܩܐ ܐܢܝ ܣܗܕ̈ܐ ܕܓܠܝܘܢܝܘܬܢ ܕܡܘܩܪܒܐ ܝܢܐ ܓܢܝܗܝ ܩܐ ܡܙܠܬܐ ܕܓܠܝܘܢܝܘܬܐ. ܘܚܩܪܐ ܘܐܝܩܪܐ ܩܐ ܟܠܝܗܝ ܐܢܝ ܡܠܦܢ̈ܐ ܩܕܡܝ̈ܐ ܕܡܘܬܒܐ ܝܢܐ ܐܣܐ ܩܐ ܓܠܝܘܢܝܘܬܢ، ܘܐܢܝ ܕܦܝܫܐ ܝܢܐ ܣܒܒ ܩܕ ܐܝ ܓܠܝܘܢܝܘܬܐ ܦܝܫܐ ܒܓܘܓܐ ܠܩܕܡܐ. ܐܦܢ ܪܒܐ ܥܒܪܬܐ ܝܠܗ ܓܘ ܬܪܩܠܝܬ̈ܐ ܘܟܠܝܬ̈ܐ، ܐܝܢܐ ܠܐ ܝܠܗ ܦܝܫܬܐ ܟܠܝܬܐ. ܗܡܫܐ ܐܝ ܡܙܠܬܐ ܕܓܠܝܘܢܝܘܬܢ ܓܘܝܫܬܐ ܝܠܗ ܡܢ 1849 ܘܗܠ ܐܕܝܘܡ ܝܘܡܐ. ܝܥܢܝ ܚܕ لازم ܝܠܗ ܐܠܢ ܐܚܢܢ ܬܚܪܚ ܠܗ ܐܢ ܡܠܦܢ̈ܐ ܩܕܡܝ̈ܐ ܘܝܗܒܚ ܚܝܠܐ ܘܣܢܕܬܐ ܩܐ ܓܠܝܘܢܝ̈ܐ ܕܝܢ ܗܕܝܐ ܓܘ ܩܐܡ. ܣܒܒ ܐܢܐ ܗܡܘܢܐ ܝܘܢ ܐܝܬܠܘܟ ܪܒܐ ܒܘܩܪ̈ܐ ܓܘ ܕܐܘܐ ܓܓܠܐ. ܪܒܐ ܥܣܩܘܝܬ̈ܐ ܒܚܙܝܐ ܝܢܐ ܓܠܝܘܢܝ̈ܐ، ܪܒܐ ܥܣܩܘܝܬ̈ܐ ܒܚܙܝܐ ܝܢܐ ܡܨܥܝ ܕܝܘܕܥܐ ܕܝܢ. ܚܬܝܬܐܝܬ ܒܐܬܚ ܐܠܝܗܝ. ܒܐܬܚ ܐܠܝܗܝ دكتورة. ܗܠܒܬ ܐܚܢܝ ܒܘܩܪܢ ܒܬ ܗܘܝ ܚܕܟܡܐ ܐܡܪܚ ܡܢ ܓܠܝܘܢܘܬܐ، ܘܚܕܟܡܐ ܒܫܩܠܚ ܡܢ ܝܘܕܥܐ ܚܕ ܣܗܡܐ ܕܝܠܗ ܡܢ ܓܠܝܘܢܘܬܐ. ܝܥܢܝ ܐܦ ܓܠܝܘܢܘܬܐ ܝܠܗ ܣܗܡܐ ܐܡܪܚ ܡܢ ܝܘܕܥܐ. ܗܠܒܬ ܐܬܝ ܗܘܝܬܐ ܒܣܗܡܐ ܙܘܕܐ ܓܘ ܝܘܕܥܐ، ܐܡܪܚ ܠܗ ܝܘܕܥܐ ܐܢ ܡܨܥܝ ܒܝܬ ܚܙܝܢ̈ܐ ܘܒܝܬ ܫܡܥܢ̈ܐ. ܝܐ ܦܪܣ ܩܠܐ ܝܠܗ، ܦܪܣ ܚܙܘܐ ܝܠܗ ܐܢܐ. ܡܘܕܝ ܚܙܝܬܐ ܫܘܚܠܦܐ ܒܝܢ ܓܠܝܘܢܘܬܐ ܟܬܝܒܬܐ ܐܡܪܚ ܠܗ، ܕܝܠܗ ܡܫܘܪܝܬܐ ܒܚܕܐ ܥܕܢܐ ܩܕܝܡܬܐ، ܝܥܢܝ ܩܕܡ ܥܕܢܐ، ܘܚܪܬܐ ܗܘܝܬܐ ܝܠܗ ܛܘܘܪܐ ܚܕܟܡܐ ܒܚܕܟܡܐ، ܦܠܝܛܐ ܝܠܗ ܐܢܐ ܡܨܥܝ. ܓܘ ܝܘܕܥܐ ܗܡܫܐ ܐܝܬܢ ܡܛܘܪܢܘܬܐ، ܘܗܡܫܐ ܐܝܬܢ ܫܬܐܣܬܐ ܕܡܨܥܝ ܝܘܕܥܝ̈ܐ ܚܕܬ̈ܐ. ܓܠܝܘܢܝܘܬܐ ܓܘܢܐܝܬ ܫܘܪܝܬܐ ܝܠܗ ܒܦܪܣܬܐ ܟܬܝܒܬܐ، ܝܥܢܝ ܓܘ ܣܦܪܝܘܡܐ ܘܣܦܪܙܒܢܐ ܩܕܡܝܬܐ ܫܘܪܝܬܐ ܓܠܝܘܢܝܘܬܐ ܓܘ ܟܠܗ ܕܘܢܝܐ، ܠܐ ܐܚܟܝ ܓܒܢ ܐܚܢܢ ܐܝܟ ܐܘܡܬܢ. ܐܝܓܗ ܫܘܪܝܚ ܒܣܦܪܙܒܢܐ، ܠܡܬܚܐ ܡܬܚܐ ܗܠ ܐܝܓܗ ܕܝܢܐ ܦܠܝܛܐ ܐܢܐ ܡܨܥܝ ܝܘܕܥܝ̈ܐ ܐܚܪ̈ܢܐ، ܫܘܪܝܬܐ ܝܠܗ ܦܪܣ ܩܠܐ ܘܚܪܬܐ ܦܪܣ ܚܙܘܐ، ܘܦܪܣ ܚܙܘܐ ܕܘܟܬܢܝܐ ܝܗܘܐ ܓܘ ܫܘܪܝܐ، ܗܠ ܕܗܘܐ ܠܗ ܐܢܐ ܐܬܝܪ̈ܘܝܬܐ ܗܕܝܐ ܕܦܪܣܐ ܝܢܐ، ܘܐܕܝܘܡ ܒܡܛܝܐ ܝܘܚ ܠܡܨܥܝ ܝܘܕܥܝܐ ܚܕܬܐ، ܗܠܒܬ ܠܐ ܝܠܗ ܪܒܐ ܚܕܬܐ، ܡܢ ܐܫܬܝ ܡܢ ܕܪܐ ܕܥܒܪܗ ܦܠܝܛܐ ܝܠܗ، ܐܬܐ ܠܗ ܐܘܢ internet، ܐܝܢܐ ܐܕܝܘܡ ܐܗܐ ܬܫܡܫܬܐ ܐܠܟܬܪܘܢܝܬܐ ܦܝܫܐ ܝܠܗ ܡܘܦܠܚܬܐ ܐܝܟ ܡܨܥܐ ܩܐ ܦܪܣܬܐ ܕܓܠܝܘܢܝܘܬܐ، ܩܐ ܦܪܣܬܐ ܕܪܥܝܢܐ. ܐܕܝܘܡ ܝܘܡܐ ܐܗܐ ܡܨܥܐ ܪܒܐ ܦܥܘܠܐ ܝܠܗ ܘܪܒܐ ܦܝܫܐ ܝܠܗ ܡܘܦܠܚܐ ܩܐ، ܝܥܢܝ ܩܐ ܡܦܠܚܬܐ ܕܓܠܝܘܢܝܘܬܐ، ܩܐ ܦܪܣܬܐ ܕܐܓܪܬܐ ܕܓܠܝܘܢܝܘܬܐ. ܐܝܓܗ ܡܘ ܗܘܐ ܠܗ ܫܘܚܠܦܐ؟ ܚܬܝܬܐܝܬ ܐܝܬ ܪܒܐ ܫܘܚܠܦ̈ܐ. ܣܒܒ ܟܠ ܡܨܥܐ ܚܕܬܐ ܕܝܠܗ ܒܐܬܝܐ ܠܫܬܐܣܬܐ، ܐܝܬ ܠܗ ܚܕܟܡܐ ܡܨܝܬ̈ܐ ܚܕܬ̈ܐ ܒܘܫ ܙܘܕܐ ܡܢ ܕܗܘ ܡܨܥܐ ܕܝܠܗ ܩܕܡ ܡܢܗ. ܓܘ ܫܘܪܝܐ ܕܓܠܝܘܢܝܘܬܐ ܝܗܘܐ، ܡܨܚ ܐܡܪܚ ܠܗ، ܠܐ ܝܗܘܐ ܓܠܝܘܢܝܘܬܐ ܝܘܡܝܬܐ، ܝܗܘܐ ܓܠܝܘܢܝܘܬܐ ܝܪܚܝܬܐ، ܦܠܓܘ ܝܪܚܝܬܐ، ܘܠܐ ܝܗܘܐ ܛܒܝܬܐ. ܝܗܘܐ ܫܬܝܬܐ ܒܠܟܐ ܕܩܫܝܬܐ، ܦܠܓܘ ܫܬܝܬܐ. ܐܩܡܝܬܐ، ܟܘܬ ܐܩܡܐ ܝܠܗ ܦܪܣ ܚܕ ܡܢܝܢܐ ܚܕܬܐ. ܐܝܐ ܓܠܝܘܢܝܘܬܐ ܕܐܢܐ ܫܘܪܝ ܠܗ، ܐܡܪܢ ܠܐ ܝܗܘܐ ܛܒܝܬܐ، ܝܗܘܐ ܝܐܡܪܚ ܠܗ صحافة الرأي، ܝܥܢܝ ܪܥܝܢܐ، ܒܥܝܬ ܡܡܛܬ ܪܥܝܢܐ ܩܐ ܟܢܫܐ. ممكن ܝܠܗ ܡܡܛܝܬܐ ܛܒ̈ܐ، ܒܣ ܪܒܐ ܒܕܪܢܓܘܬܐ ܡܛܝ. ܣܒܒ ܝܠܗ ܦܪܣܬܐ ܛܒܥܬܐ ܗܠ ܐܝܓܗ ܕܦܝܫܐ ܡܛܝܐ ܩܐ ܟܢܫܐ. ܥܡ ܡܛܘܪܢܘܬܐ ܕܗܘܐ ܠܗ ܓܘ ܛܒܥܬܐ، ܐܝܐ ܗܘܐ ܠܗ ܚܕ ܗܘܦܟܐ ܠܦܥܘܠܘܬܐ ܕܓܠܝܘܢܝܘܬܐ. ܣܒܒ ܗܘܐ ܠܗ ܪܒܐ ܡܛܒܥܝܬ̈ܐ، ممكن ܝܠܗ ܛܒܥܬܐ ܕܪܒܐ ܡܓܠ̈ܐ ܘܣܦܪ ܝܘܡܐ ܘܣܦܪ ܙܒܢܐ، ܗܪ ܒܗܝ ܥܕܢܐ ܐܘܪ̈ܚܬܐ ܕܡܡܛܝܬܐ ܗܘܐ ܠܗ ܒܣܢܝܐ، ܐܦ ܗܝ ܐܝܬ ܗܘܐ ܠܗ ܪܒܐ ܡܥܒܕܢܘܬܐ. ܥܕܢܐ ܕܐܬܐ ܠܗ ܦܪܣܩܠܐ، ܠܐ، ܫܘܚܠܦܐ ܪܒܐ ܓܘܪܐ. ܣܒܒ ܐܬܝ ܐܓܪܬܘܟ ܡܨܬ ܡܡܛܬ ܠܗ ܗܫܐܝܬ. ܗܪ ܒܗܝ ܥܕܢܐ ܕܐܬܝ ܦܪܣ ܠܗ ܐܓܪܬܘܟ، ܡܘܕܥܢܘܬܐ ܕܒܥܝܬ ܡܡܛܬ ܠܗ ܩܐ ܟܢܫܐ، ܝܠܗ ܒܡܛܝܐ ܩܐܠܗ ܒܐܘܪܚܐ ܕܪܕܝܘ. ܘܐܝܓܗ ܕܗܘܐ ܠܗ ܬܠܦܙܝܘܢ، ܚܬܝܬܐܝܬ ܝܗܘܐ ܪܒܐ ܪܒܐ ܫܘܚܠܦܐ. ܣܒܒ ܐܓܪܬܐ ܝܘܕܥܝܬܐ ܫܚܠܘܦܐ ܝܠܗ. ܐܝܬܢ ܫܫܬܐ ܕܓܘܗ ܫܟܠܐ، ܕܓܘܗ ܩܠܐ، ܕܓܘܗ ܐܢܝ مؤثرات ܕܐܡܪܚ ܠܗ صوتية ܘܫܟܠܐ ܘܫܒܘܩ ܡܢܝܗܝ. ܒܗܝ ܥܕܢܐ صياغة، ܚܫܠܬܐ ܘܟܬܒܬܐ ܕܐܓܪܬܐ ܝܘܕܥܝܬܐ ܫܚܠܘܦܐ ܝܠܗ. ܓܪܓ ܐܚܢܢ ܘܡܨܥܬ ܕܝܘܕܥܢ، ܝܘܕܥܝܢ، ܗܘܝ ܠܗܘܢ ܗܡܫܐ ܦܠܚܝ ܠܓܢܝܗܝ ܩܕ ܡܛܘܪܢܝ ܠܗ ܓܢܝܗܝ ܕܡܨܝ ܥܡ ܟܠ ܡܨܝܬܐ ܕܫܘܬܐܣܐ ܚܕܬܐ ܗܘܝܐ ܝܠܗ ܐܘ ܡܨܥܐ ܚܕܬܐ ܗܘܝܐ ܝܠܗ، ܩܕ ܡܨܝ ܐܢܝ ܦܠܚܝ ܓܘܗ ܘܗܘܝ ܦܥܘܠܐ ܓܘܗ. ܘܚܪܬܐ ܐܬܐ ܠܗ internet، ܐܕܝܘܡ internet ܪܒܐ ܫܘܚܠܦ ܠܗ ܡܢ ܫܛܚܐ ܕܝܘܕܥܐ. ܐܕܝܘܡ internet ܫܒܩܐ ܝܠܗ ܟܠ ܚܕ ܐܢܫܐ ܡܕܝܢܝܐ، مواطن، ܝܬܝܒܐ ܓܘ ܒܝܬܗ ممكن ܦܐܫ ܓܠܝܘܢܪܐ، ممكن ܦܪܣ ܐܓܪܬܗ، ممكن ܡܡܛܐ ܡܘܕܥܢܘܝܬ̈ܐ ܠܚܕܟܡܐ ܩܘܡܝܬ̈ܐ ܗܘܝܐ ܝܠܗ ܓܒܗ ܓܘ ܗܝ ܦܢܝܬܐ ܕܝܠܗ ܒܚܝܐ، ܝܢ ܓܘ ܕܗܝ ܗܘܦܪܟܝܐ ܕܝܠܗ ܒܚܝܐ، ܡܡܛܐ ܠܗ ܩܕܡ ܡܨܥܬ ܕܝܘܕܥܐ. ܘܗܕܝܐ ܡܨܥܬ ܕܝܘܕܥܐ، ܐܢܝ ܝܬܝܒܝܠܝ̈ܐ ܪܒܐ ܒܬܟܠܐ ܝܢܐ ܠܗܕܟܐ، ܝܐܡܪܚ ܠܗ المواطن الصحفي، ܝܥܢܝ ܚܕ ܡܕܝܢܝܐ ܐܝܢܐ ܝܠܗ ܓܠܝܘܢܪܐ ܗܪ ܒܗܝ ܥܕܢܐ، ܬܟܠܐ ܝܠܗ ܐܠܝܗܝ ܓܘ ܫܩܠܬܐ ܕܪܒܐ ܡܘܕܥܢܘܝܬ̈ܐ ܘܐܡܪܐ ܝܢܐ، ܘܡܚܙܘܝܐ ܝܢܐ ܚܕܟܡܐ فيديوهات، ܨܘܪ̈ܝܬܐ، ܐܡܪܐ ܝܢܐ ܐܢܐ ܦܝܫܐ ܝܢܐ ܫܩܝܠܐ ܡܢ فلان مدون ܐܘ فلان شخصية، ܕܝܠܗ ܠܐ ܝܠܗ ܦܠܚܐ ܓܘ ܡܨܥܬ ܕܝܘܕܥܐ. ܪܒܐ ܨܦܝܝ دكتورة، ܗܪ ܒܘܩܪܢ ܒܘܬ ܡܨܥܬ ܕܝܘܕܥܐ، ܝܥܢܝ ܐܚܢܝ ܒܫܒܩܚ ܠܗ تلفزيون، ܚܕ ܣܗܡܐ ܡܢ تلفزيون ܘراديو، ܘܒܐܬܚ ܠܡܨܥܬ ܕܝܘܕܥܐ ܟܢܘܫܝܝܐ ܕܐܕܝܘܡ ܝܘܡܐ، ܡܨܚ ܐܡܪܚ ܠܗ social media. ܠܐܟܐ ܡܘܕܝ ܝܠܗ ܗܘܝܐ، ܩܕܡܬܐ ܐܘ ܡܢܕܝ ܦܝܫ ܗܘܐ ܦܪܝܣܐ ܓܘ ܣܦܪ ܙܒܢܐ ܘܣܦܪ ܝܘܡܐ، ܝܗܘܐ ܪܘܫܡܝܐ. ܚܕ ܡܢܕܝ رسمي ܟܬܝܒܐ ܡܢ ܠܫܢܐܝܬ، ܡܢ ܟܠ ܡܢܕܝ ܡܬܘܓܒܪܐ، ܝܗܘܐ ܪܘܫܡܝܐ. ܐܕܝܘܡ ܝܘܡܐ ܪܒܐ ܐܢܫ̈ܐ ܡܨܝܐ ܝܠܗ ܟܬܒܝ. ܟܠ ܐܝܬ ܠܗ ܦܬܚܐ ܝܠܗ، ܡܨܚ ܐܡܪܚ ܐܘܐ تلفون، ܒܟܬܒܐ ܝܠܗ ܐܘ ܡܢܕܝ ܕܒܥܐ، ܡܐܡܪܐ، مقالات، ܡܢܕܝܢ̈ܐ، ܘܡܚܙܘܝܐ ܝܠܗ ܩܐ ܥܠܡܐ ܟܠܗ. ܐܝܬ ܚܕ ܫܘܚܠܦܐ، ܝܥܢܝ ܓܘ ܣܩܠܬܐ ܕܐܡܪܚ ܠܗ ܦܪܨܘܦܘܬܐ، شخصية ܕܒܪܢܫܐ، ܐܝܓܗ ܕܝܠܗ ܩܪܝܐ ܗܕܟܐ ܡܢܕܝܢ̈ܐ ܠܐ ܪܘܫܡܝܐ، ܐܝܓܗ ܕܝܠܗ ܩܪܝܐ ܩܕܡܬܐ ܩܪܝ ܗܘܐ ܐܢܫ̈ܐ ܡܢܕܝܢ̈ܐ ܪܘܫܡܝܐ. ܗܠܒܬ ܠܐܟܐ ܟܢܫܐ ܕܝܠܗ ܒܩܪܝܐ ܐܢܝ ܡܘܕܥܢܘܝܬ̈ܐ ܝܢ ܐܝ مقالات ܪܥܝܢܐ ܕرأي، ܓܪܓ ܝܕܥ ܠܡܘܕ website ܐܙܠ، ܐܘ ܐܢ ܗܘܝ، طبعا ܐܝܬ ܦܘܪܫܘܢܝܐ ܒܝܢ إنه ܐܡܪܚ ܓܠܝܘܢܝܘܬܐ ܐܠܟܬܪܘܢܝܬܐ، صحافة إلكترونية، ܘܒܝܢ ܐܡܪܚ ܡܨܥܬ ܟܢܘܫܝܐ، ܩܡ ܐܡܪܬ ܠܗ مواقع التواصل الاجتماعي. ܐܝܬ ܦܘܪܫܘܢܝܐ ܒܝܢ ܕܐܢܐ ܘܕܐܢܐ. ܗܠ ܗܕܝܐ ܐܝܟ ܒܚܝܪܐ ܕܝܘܕܥܐ ܠܐ ܝܢܐ ܥܒܝܕܐ ܐܘܝܘܬܐ ܐܢ ܬܝܢܐ ܐܢܐ ܡܨܥܬ ܟܢܘܫܝܐ، ܡܨܚ ܐܡܪܚ ܠܗ ܝܠܗ ܡܨܥܬ ܕܝܘܕܥܐ ܝܢ ܠܐ. ܐܝܢܐ website ܕܝܢܐ ܐܣܝܪ̈ܐ ܒܡܨܥܬ ܕܝܘܕܥܐ ܕܐܝܬܠܗܝ ܦܪܨܘܦܝܘܬܐ ܝܘܕܥܝܬܐ، ܐܝܬܠܗܝ مثلا ܐܝܟ ܚܕ ܦܪܣ ܚܙܘܐ، ܝܕܥܬ ܡܢܝ ܝܠܗ ܫܘܬܐܣܐ، ܡܢܝ ܝܠܗ ܒܬܪܗ، ܐܝܬܠܗ ܟܕܝܪ̈ܐ، ܐܝܬܠܗ studio، ܝܥܢܝ ܐܝܬܠܗ ܗܝ ܦܪܨܘܦܝܘܬܐ ܝܘܕܥܝܬܐ. ܐܘܐ ܝܠܗ ܚܕ ܡܨܥܐ ممكن ܝܠܗ ܬܟܠܬ ܐܠܢ، ܝܕܥܬ ܐܬܝ ܡܢܝ ܝܠܗ ܐܘ ܡܨܥܐ. Okay؟ ܡܨܬ ܬܟܠܬ ܐܠܗ ܐܝܟ ܛܒ̈ܐ ܕܝܗ. ܐܢ ܐܘ ܡܨܥܐ ܩܡ ܗܘܐ ܠܗ ܚܕ ܦܬܐ، ܝܢ website ܠinternet، ܐܬ ܒܬ ܐܙܠܬ ܒܚܙܬ ܠܗ ܛܒ̈ܐ ܓܘܗ ܘܒܩܪܬ ܠܗ، ܐܬ ܝܘܬ مطمئن ܐܝܟ ܡܩܒܠܢܐ ܕܐܢܝ ܡܘܕܥܢܘܝܬ̈ܐ، إنه ܝܢܐ ܬܪܝܨܐ. ܐܟܐ ܝܠܗ ܦܘܪܫܘܢܝܐ، ܐܢ ܕܝܢܐ ܦܪܣܐ ܓܘ ܡܨܥ̈ܐ ܟܢܘܫܝܝ̈ܐ، ܐܝܢܐ ܦܪ̈ܨܘܦܐ، ܟܡܐ ܐܝܬ ܬܟܠܬܐ ܐܠܝܗܝ ܓܘ ܡܘܕܥܢܘܝܬ̈ܐ ܕܝܢܐ ܦܪܣܐ ܠܗ. ܐܟܐ ܩܒܠܢܐ ܕܐܢܐ ܡܘܕܥܢܘܝܬ̈ܐ ܓܪܓ ܝܕܥ. ܓܪܓ ܥܒܕ ܚܕ search. ܥܕܢܐ ܕܝܠܗ ܚܙܝܐ ܚܕ ܛܒܐ، ܚܕ ܦܪܨܘܦܐ ܡܨܠܘܝܐ ܝܠܗ، ܐܙܠ ܚܙܐ ܓܘ، ܝܥܢܝ، ܦܬܘܬ̈ܐ ܐܚܪ̈ܢܐ ܕܝܢܐ ܪܘܫܡܝ̈ܐ، ܐܘܐ ܛܒܐ ܕܘܙ ܝܠܗ ܝܢ ܠܐ. ܠܐ ܬܟܠ ܠܚܕܟܡܐ ܦܪ̈ܨܘܦܐ ܕܝܢܐ ܦܪܣܐ ܓܘ ܡܨܥܬ ܝܘܕܥܐ ܟܢܘܫܝܝܐ. ܣܒܒ ممكن ܝܠܗ ܐܢܐ ܡܘܕܥܢܘܝܬ̈ܐ ܠܐ ܝܢܐ ܪܒܐ دقيقة ܘܠܐ ܝܢܐ ܪܒܐ ܬܪܝܨܐ. ܓܪܓ ܗܘܐ ܚܕ تأكيد المعلومة ܝܠܗ ܕܘܙ ܝܢ ܠܐ. ܗܪ ܒܗܝ ܥܕܢܐ، ܐܢ ܦܪ̈ܨܘܦܐ ܕܝܢܐ ܫܩܠܐ ܗܕܟܐ ܡܫܬܐܠܢܘܬܐ ܘܦܪܣܐ ܝܢܐ ܡܫܬܐܠܢܘܬܐ ܠܓܢܝܗܝ، ܣܒܒ ܐܢܝ ܠܐ ܝܢܐ ܐܣܝܪ̈ܐ ܒܡܨܥ̈ܐ، ܝܥܢܝ، ܪܘܫܡܝ̈ܐ، ܓܪܓ ܗܘܝ ܗܫܝܪ. ܐܘܦ ܚܕ ܕܝܢܢܐܝܬ ܡܢ ܒܢܘܢ̈ܐ ܕܐܘܡܬܢ. ܝܥܢܝ ܐܢܐ ܗܘܝܢ ܗܫܝܪ ܥܕܢܐ ܕܦܪܣܢ ܚܕ ܡܘܕܥܢܘܬܐ ܓܘ ܡܨܥܬ ܝܘܕܥܐ ܟܢܘܫܝܝܐ، ܦܝܫܐ ܝܢܐ ܐܡܝܪܐ ܗܕܝܐ، إنه ܡܨܥܬ ܝܘܕܥܐ ܟܢܘܫܝܝܐ، ܓܪܓ ܗܘܝܢ متأكدة، ܝܥܢܝ ܚܬܬܬܐ ܡܢ ܕܗܝ ܡܘܕܥܢܘܬܐ، ܩܕ ܠܐ ܗܘܐ ܠܗ ܗܘܦܟܐ ܡܪܝܡܢܐ ܠܟܢܫܐ. ܐܡܐ ܓܘ ܐܡܐ، ܪܒܝܬܐ. ܒܘܩܪܐ ܐܚܪܢܐ ܪܒܝܬܐ، ܒܕܥܪܚ ܠܒܘܩܪܐ ܕܓܠܘܬܐ ܝܢ ܬܘܬܒܘܬܐ. ܒܚܙܝܐ ܕܐܝܬܢ، ܗܠܒܬ ܐܚܢܝ ܪܒܐ ܝܕܥܚ إنه ܐܝܬܢ ܚܕܟܡܐ ܫܘܚܠܦܐ ܓܘ ܟܬܒܬܐ، ܚܐܪܘܬܐ ܓܘ ܟܬܒܬܐ، ܬܡܐ ܩܢܝܐ ܒܘܫ ܚܐܪܐ ܝܠܗ، ܓܘ ܐܘܪܘܦܐ ܡܨܚ ܐܡܪܚ ܠܗ، ܓܘ ܐܡܪܝܟܐ، ܓܘ ܕܘܟܢ̈ܐ ܐܚܪ̈ܢܐ. ܠܐܟܐ ܚܕܟܡܐ ܒܘܫ ܐܝܬܢ ܟܬܡܬܐ ܕܩܠܐ، ܝܢ ܐܡܪܚ ܠܗ، ܝܥܢܝ، ܠܐ ܪܒܐ، ܐܝܢܐ ܚܕܟܡܐ ܐܝܬܢ ܠܐ ܚܐܪܘܬܐ ܓܘ ܟܬܒܬܐ، ܓܘ ܓܠܝܘܢ̈ܐ، ܓܘ ܝܘܕܥ̈ܐ. ܡܘ ܡܨܝܬ ܐܡܪܬ ܠܢ ܒܕܗܘ ܡܢܕܝ؟ ܐܢܐ ܒܚܙܝܐ ܝܘܢ ܐܝܬܢ ܠܐܟܐ ܚܐܪܘܬܐ. ܐܝܬܘܬܐ ܕܐܢܝ ܡܨܥ̈ܐ ܟܢܘܫܝܝ̈ܐ، ܟܠ ܚܕ ܦܪܨܘܦܐ ܐܕܝܘܡ ܝܠܗ ܒܟܬܒܐ ܠܪܥܝܢܐ ܒܐܘܪܚܐ ܕܦܬܘܬ̈ܐ ܕܝܗ. ܐܝܢܐ ܒܥܝܢ ܐܡܪܢ، ܐܚܢܢ ܐܝܟ ܐܘܡܬܢ، ܐܚܢܢ ܐܝܟ ܣܘܪܝܝܐ، ܟܠܕܝܐ، ܐܬܘܪܝܐ، ܐܢܐ ܫܘܡܗ̈ܐ ܟܠܗ ܝܢܐ ܫܘܡܗ̈ܐ ܕܐܘܡܬܢ ܘܐܝܬܠܢ ܐܝܩܪܐ ܒܝܗ. ܐܝܐ ܬܘܬܒܘܬܐ ܕܗܘܐ ܠܗ ܡܢ ܙܒܢܐ ܪܒܐ ܥܬܝܩܐ، ܫܘܪܝܬܐ ܝܠܗ ܬܘܬܒܘܬܢ، ܘܐܢܐ ܫܢ̈ܐ ܐܚܪ̈ܝܐ ܒܬܪ 2003 ܗܠ ܗܕܝܐ، ܡܬܚܐ ܕܐܢܐ 20 ܫܢ̈ܐ ܐܚܪ̈ܝܐ، ܪܒܐ ܒܘܫ ܙܝܕ ܠܗ، ܘܐܬܐ ܕܦܫܡܬܐ ܝܠܗ، ܦܠܛܐ ܝܠܗ ܒܢܝ̈ ܐܘܡܬܢ ܡܢ ܐܬܪܐ. ܐܚܢܢ ܓܪܓ ܡܠܚ ܠܗ ܐܝܐ ܦܪܫܬܐ ܘܐܝܐ ܒܪܒܙܬܐ، ܓܪܓ ܡܨܥܬ ܕܝܘܕܥܢ ܠܐ ܦܝܫܝ ܒܕܗܘ ܐܣܟܝܡܐ ܐܡܪܚ ܠܗ تقليدي، ܥܝܕܝܐ. ܐܚܢܢ ܓܪܓ ܦܠܚܚ ܗܡܫܐ ܠܡܛܘܪܢܘܬܐ ܕܐܢܐ ܡܨܥ̈ܐ. ܐܢܐ ܦܪܣ ܩܠܐ ܘܦܪܣ ܚܙܘܐ ܘܐܬܝܪ̈ܘܝܬܐ ܒܥܝܐ ܠܗ ܡܨܝܬܐ ܙܘܙܢܝܐ. ܐܘܐ ܟܠܢ ܝܘܚ، ܝܥܢܝ، ܥܒܝܕܐ ܐܘܝܘܬܐ ܠܐܘܐ ܡܢܕܝ. ܐܝܢܐ ܐܕܝܘܡ ܒܐܝܬܘܬܐ ܕinternet، ܒܐܝܬܘܬܐ ܕܐܢܐ ܡܨܥ̈ܐ ܕܝܘܕܥܐ ܐܠܟܬܪܘܢܝܐ، ܡܨܚ ܫܚܡܠܚ ܠܗ ܓܘ ܫܬܐܣܬܐ ܕܚܕܟܡܐ ܡܓܠ̈ܐ، ܚܕܟܡܐ ܣܦܪܝܘܡܐ ܐܠܟܬܪܘܢܝܐ، ܦܝܫܝ ܦܪܝܣܐ، ܠܐ ܐܚܟܝ ܦܠܓܐ ܕܝܪܚܐ ܝܢ ܝܪܚܐܝܬ ܝܢ ܟܠ ܦܠܓܐ ܕܝܪܚܐ. ܗܘܐ ܠܢ ܣܦܪܝܘܡܐ ܐܠܟܬܪܘܢܝܐ ܝܘܡܝܐ. ܝܥܢܝ ܐܢܐ ܟܡܐ ܥܕܢܐ ܐܢܐ ܝܘܢ ܗܡܙܘܡܐ ܒܣ ܕܘܡ ܠܗ ܐܘ ܡܪܢ ܓܘ ܟܠܗ ܬܦܩܝܬܝ. ܣܢܝܩܐ ܝܘܚ ܗܘܐ ܠܢ حضور ܓܘ ܓܠܝܘܢܝܘܬܐ ܩܕܡܝܬܐ ܥܝܪܩܝܬܐ، ܘܚܪܬܐ ܓܘ ܕܘܢܝܐ، ܩܕ ܡܨܚ ܡܡܛܚ ܩܠܢ. ܥܕܢܐ ܕܝܗܘܝܐ ܚܕܐ ܩܘܡܬܐ ܐܣܝܪܬܐ ܒܘܬ ܐܘܡܬܢ، ܒܥܝܬ ܡܡܛܬ ܐܢܬ ܩܠܘܟ، ܡܡܛܬ ܪܥܝܢܘܟ ܒܣ. ܐܢ ܠܐ ܗܘܐ ܠܘܟ ܐܝܬܘܬܐ ܘܚܕ ܡܨܥܐ ܕܡܨܬ ܗܫܐܝܬ ܡܡܛܬ ܠܗ ܩܠܘܟ ܘܒܩܘܪܒܐ ܥܕܢܐ، ܠܐ ܡܨܬ ܡܡܛܬ ܠܗ ܐܓܪܬܘܟ. ܝܥܢܝ ܡܨܚ ܐܡܪܚ ܣܢܝܩܐ ܝܘܚ ܗܘܐ ܠܢ ܚܕܟܡܐ ܫܘܦܢ̈ܐ، مواقع، ܝܢ ܐܡܪܚ ܠܗ websites، ܡܢܕܝܢ̈ܐ ܦܪ̈ܝܫܐ ܐܒܢ ܐܝܢܐ ܒܬ ܗܘܝ ܣܗܡܐ ܙܘܕܐ ܚܐܪ̈ܐ ܘܒܟܬܒܝ ܒܨܘܪܬܐ ܪܘܫܡܝܬܐ ܓܘ social media، ܣܒܒ ܚܕܟܡܐ ܚܕܟܡܐ ܦܪܩܐ ܝܠܗ ܐܝܟ ܕܡܘܕܟܪܢ، ܘܪܩܝܬܐ. ܐܢܝ ܐܝܬܢ، ܠܐ ܐܡܪܚ ܠܝܬܢ ܗܕܟܐ website، ܒܣ ܟܡܐ ܝܢܐ مؤثرين؟ ܐܟܐ ܝܠܗ ܒܘܩܪܐ. ܓܪܓ ܦܠܛܚ ܡܢ ܐܝܐ دائرة إنه ܗܘܚ ܗܡܫܐ ܐܓܪܬܢ ܒܝܠܢ، ܐܚܢܢ ܐܝܟ ܐܘܡܬܐ. ܓܪܓ ܐܓܪܬܢ ܡܛܝܐ ܠܕܐܢܝ ܐܚܪ̈ܢܐ، ܠܥܡ̈ܐ ܐܚܪ̈ܢܐ، ܠܡܫܬܐܠܢ̈ܐ ܓܘ ܐܬܪܐ، ܠܐܢ ܫܘܬܐܣ̈ܐ ܬܒܝܠܝ̈ܐ ܓܘ ܕܘܢܝܐ، ܥܕܢܐ ܕܒܥܝܬ ܡܡܛܬ ܐܓܪܬܘܟ ܩܕ ܡܛܬ ܐܠܝܗܝ. ܝܥܢܝ ܐܕܝܘܡ ܝܘܡܐ ܚܕ hashtag ܥܒܕܐ ܝܠܗ، ܝܥܢܝ ܡܐ ܐܡܪܚ ܠܗ؟ Trend. ܐܗ. ܩܡ ܚܕ ܡܬܚܐ ܗܘܐ ܠܗ ܚܕ hashtag ܐܣܝܪܐ ܒܐܘܡܬܢ ܘܒܬ ܣܘܪܬ، ܡܢ ܗܕܝܐ ܠܐ ܝܠܗ ܐܬܝܐ ܠܒܠܝ، ܐܝܢܐ ܘܥܒܕ ܗܘܐ ܠܝ ܚܕ ضجة، ܝܥܢܝ، إنه ܐܢܫ̈ܐ ܟܠܗ ܒܩܘܪܐ ܐܢܝ ܕܠܐ ܝܕܥܝ ܠܫܢܢ، ܡܘܕܝ ܝܠܗ ܐܘܐ hashtag؟ ܡܘܕܝ ܝܠܗ ܡܥܢܝܐ ܕܝܗ؟ ܟܬܝܒܐ ܒܣܘܪܬ. ܒܥܝܬ ܐܡܪܬ ܦܚܠܬܐ، ܒܥܝܬ ܐܡܪܬ إنه ܣܢܝܩܐ ܝܘܚ ܐܘܦ ܒܠܫܢ̈ܐ ܐܚܪ̈ܢܐ ܦܝܫܚ، ܝܥܢܝ ܒܟܬܒܚ. 100 ܓܘ 100. ܠܐ ܐܚܟܝ ܠܫܢܢ، ܐܚܢܝ ܠܫܢܢ ܝܠܗ ܘܐܝܬ ܠܢ ܐܝܩܪܐ ܐܒܗ ܕܝܕܗ ܘܒܟܬܒܚ ܡܚܡܚ ܠܗ. ܐܝܢܐ ܩܕ ܦܠܛ ܩܠܢ ܚܕܟܐ، ܦܠܛܐ ܐܓܪܬܢ ܓܪܓ ܐܘܦ ܠܫܢ̈ܐ ܐܚܪ̈ܢܐ ܓܘ ܡܓܠܢ ܘܐܢܐ ܟܬܒܚ. 100 ܓܘ 100، ܐܢܐ ܝܥܢܝ ܣܙܓܘܪܢ ܡܢܘܟ. ܓܠܝܘܢܝܘܬܢ ܠܐ ܐܚܟܝ ܝܘܕܥܐ، ܡܢ ܥܕܢܐ ܕܝܠܗ ܫܘܪܝܬܐ ܗܠ ܐܕܝܘܡ ܝܘܡܐ ܒܚܙܚ ܠܗ ܡܓܠܐ ܕܝܢ ܘܦܪ̈ܣܝܬܐ ܕܝܢ ܝܠܗ ܒܘܫ ܙܘܕܐ ܡܢ ܚܕ ܠܫܢܐ. ܝܥܢܝ ܝܠܗ ܒܣܘܪܬ، ܐܘ ܣܗܡܐ، ܝܥܢܝ ܐܣܝܐ ܝܠܗ ܒܣܘܪܬ. ܐܝܢܐ ܐܝܟܐ ܝܠܗ ܡܘܕܝ ܐܬܪܐ ܝܠܗ ܦܪܣܐ، ܚܙܝܬ ܠܗ ܦܪܣܐ ܒܕܗܘ ܠܫܢܐ ܕܗܘ ܐܬܪܐ. ܐܝܐ ܝܠܗ ܐܢܢܩܝܬܐ. ܐܘܦ ܡܨܥܝܐ ܕܝܘܕܥܐ ܓܘܢܐܝܬ، ܐܚܢܢ ܣܢܝܩܐ ܩܕ ܗܘܝ ܒܘܫ ܙܘܕܐ ܡܢ ܚܕ ܠܫܢܐ، ܣܒܒ ܝܘܕܥܐ ܝܠܗ ܐܓܪܬܐ. ܩܕ ܗܘܐ ܠܘܟ ܡܥܒܕܢܘܬܐ، ܩܕ ܡܨܬ ܡܡܛܬ ܠܚܝܠܘܟ، ܓܪܓ ܗܘ ܐܚܪܢܐ، الآخر، ܦܪܡܐ ܡܘܕܝ ܡܪܐ ܐܢܬ. ܐܢ ܦܝܫ ܠܘܟ ܗܪ ܡܪܐ ܒܠܫܢܘܟ، ܗܘ ܠܐ ܡܦܪܡܐ ܠܫܢܘܟ، ܠܐ ܡܨܬ ܡܡܛܬ ܠܗ ܐܓܪܬܘܟ. ܒܕܗܝ ܥܕܢܐ ܠܐ ܗܘܐ ܠܗ ܝܘܕܥܐ ܦܥܘܠܐ. ܐܚܢܢ ܐܝܬܠܢ ܐܝܩܪܐ ܒܠܫܢܢ، ܘܠܫܢܢ ܠܐ، ܝܥܢܝ ܐܝܬܘܬܐ ܕܝܗ ܓܘ ܡܨܥܝܐ ܕܝܘܕܥܢ ܩܡ ܗܘܐ ܠܗ ܪܒܐ ܡܥܒܕܢܘܬܐ ܡܪܝܡܢܬܐ ܠܒܢܝ̈ ܐܘܡܬܢ ܐܢܝ ܕܠܐ ܝܕܥܝ ܗܘܘ ܠܫܢܐ. ܝܥܢܝ ܠܦ ܠܗ ܪܒܐ ܚܒܪ̈ܢܐ، ܥܕܢܐ ܕܝܠܗ ܦܝܫܐ، ܝܥܢܝ ܐܢ ܚܒܪ̈ܢܐ ܬܢܝܐ ܐܠܝܗܝ ܡܨܥܝܐ ܕܝܘܕܥܐ ܒܝܠܦܐ ܠܗ. ܐܝܢܐ ܐܢܐ ܐܝܟ ܡܕܝܠܢܝܬܐ ܐܡܪܢ، ܡܨܥܝܐ ܕܝܘܕܥܐ ܠܐ ܝܠܗ ܢܝܫܐ ܕܝܗ ܡܠܦܬܐ ܕܠܫܢܐ. ܚܡܝܬܐ ܕܠܫܢܐ ܗܐ. ܡܬܬ ܚܕܟܡܐ ܚܘܪܙܐ ܩܐ ܡܠܦܬܐ ܕܠܫܢܐ ܗܐ. ܒܣ، ܝܥܢܝ ܓܘ ܚܘܬܡܐ ܡܨܥܝܐ ܕܝܘܕܥܐ ܐܝܬܠܗ ܐܓܪܬܐ. ܓܪܓ ܡܛܝ ܐܝ ܐܓܪܬܐ. ܒܘܩܪܐ ܐܚܪܝܐ، ܪܒܝܬܐ، ܒܨܘܪܬܐ ܓܘܢܝܬܐ، ܡܘ ܡܨܝܬ ܐܡܪܬ ܠܢ ܡܘܕܝ ܝܢܐ ܐܢ ܦܣܘܥܝܬ̈ܐ ܩܕ ܡܪܡܚ ܚܕܟܐ ܡܢ ܫܘܝܐ، ܝܥܢܝ ܒܠܟܐ ܕܡܘܕܟܪܢ ܚܕܟܡܐ ܡܢܕܝܢ̈ܐ، ܐܝܢܐ ܒܨܘܪܬܐ ܓܘܢܝܬܐ ܠܐ ܐܚܟܝ ܓܠܝܘܢܘܬܐ، ܝܘܕܥܐ ܟܠܗ، ܕܐܟܝ ܐܢ ܦܣܘܥܝܬ̈ܐ ܡܘܕܝ ܝܠܗ ܩܕ ܡܪܡܚ ܚܕܟܐ ܡܢ ܫܘܝܐ ܕܐܘܐ ܝܘܕܥܢ، ܒܬ ܗܘܐ ܒܘܫ ܪܘܫܡܝܐ، ܒܬ ܗܘܐ ܒܘܫ ܦܪܝܣܐ ܘܒܘܫ ܡܡܛܝܢܐ ܕܐܓܪܬܐ. ܟܠ ܡܨܥܝܐ ܕܝܘܕܥܐ ܩܕ ܗܘܐ ܡܥܒܕܢܐ ܘܗܘܐ ܦܥܘܠܐ ܘܦܐܫ ܚܙܝܐ ܡܢ ܓܒ ܟܢܫܐ، ܐܝܬܠܘܟ ܬܪܝ ܐܣ̈ܐ ܓܘܗ. ܡܢܕܝ ܩܕܡܝܐ ܐܝܟ ܟܕܝܪ̈ܐ، ܬܪܝ ܠܓܒܐ ܬܩܢܝܐ. تمام؟ ܐܝܟ ܟܕܝܪ̈ܐ، ܓܠܝܘܢܪ̈ܐ ܕܝܢ، ܝܘܕܥܝ̈ܐ ܕܝܢ، ܣܢܝܩܐ ܝܘܚ ܗܡܫܐ، ܝܥܢܝ ܡܠܦܚ ܠܗܝ ܘܡܘܪܚ ܠܗܝ، ܐܘ ܚܕ ܡܢܕܝ ܠܐ ܝܠܗ ܡܢ ܚܦܢܐ ܗܡܢ. ܝܥܢܝ ܣܒܒ ܓܘ ܝܘܕܥܐ، ܓܘ ܟܠ دقيقة ܐܝܬ ܡܛܘܪܢܘܬܐ. ܝܘܕܥܝܐ ܓܪܓ ܦܠܚ ܠܓܢܗ ܩܕ ܗܡܫܐ ܗܘܐ ܓܘ ܕܐܝ ܡܛܘܪܢܘܬܐ. ܠܐ ܦܐܫ ܪܚܩܐ ܡܢ زملاء ܕܝܗ ܘܚܒܪ̈ܢܐ ܕܝܗ ܐܚܪ̈ܢܐ ܡܢ ܥܡܐ ܐܚܪܢܐ. ܗܝܓܗ ܓܠܝܘܢܝ̈ܐ ܕܝܢ، ܝܘܕܥܝ̈ܐ ܕܝܢ ܓܪܓ ܦܠܚܝ ܠܓܢܝܗܝ ܐܢܝ ܐܝܟ ܦܪܨܘܦܐܝܬ، ܗܪ ܒܗܝ ܥܕܢܐ ܫܘܬܐܣ̈ܐ ܝܘܕܥܝ̈ܐ ܕܡܦܠܚܝ ܠܗܝ، ܡܘܪܝ ܠܗ ܗܡܫܐ ܓܘ ܕܘܪ̈ܝܬܐ ܚܕܬ̈ܐ، ܣܒܒ ܐܢܝ ܐܡܪܚ ܠܗ ܐܡܢ̈ܐ، ܦܪܣ ܩܠܝܐ ܘܦܪܣ ܚܙܘܝܐ، فنون إذاعية وتلفزيونية، ܓܘܝܗܝ ܡܛܘܪܢܘܬܐ. ܘܓܪܓ ܗܘܚ مواكبين ܠܕܘ ܛܘܘܪܐ. ܘܟܠ ܚܕ ܝܘܕܥܝܐ ܐܝܬ ܚܕܟܡܐ مؤهلات ܓܪܓ ܗܘܐ ܠܗ ܩܕ ܡܨܐ ܦܠܚ. ܗܝܓܗ ܐܚܢܢ ܩܕ ܦܠܛܚ ܡܢ ܕܐܘܐ ܐܡܪܚ ܠܗ الطابع التقليدي، إنه ܓܪܓ ܦܠܚܚ، ܐܝܟ ܝܘܕܥܝ̈ܐ ܦܠܚܚ ܠܓܢܢ، ܘܫܘܬܐܣ̈ܐ ܗܝܪܝ ܠܗ ܝܘܕܥܝ̈ܐ ܕܝܢ، ܩܕ ܡܛܘܪܢܘܬܐ ܕܓܢܗ. ܗܘ ܓܒܐ ܐܚܪܢܐ ܝܠܗ ܡܐܟ ܕܐܡܪܝ ܓܒܐ ܬܩܢܝܐ، ܐܘܐ ܐܣܝܪܐ ܝܠܗ ܠܓܒܐ ܙܘܙܢܝܐ. ܣܒܒ ܐܢܝ أجهزة ومعدات وكاميرات، ܐܢܝ ܚܝܠܢ̈ܐ، ܓܪܓ ܗܡܫܐ ܫܢܬܐܝܬ ܦܝܫܝ ܫܘܚܠܦܐ. ܗܝܓܗ ܒܥܝܐ ܠܗ ܓܒܐ ܙܘܙܢܝܐ، ܐܝܐ ܓܪܓ ܗܘܐ ܠܗ ܐܢ ܡܨܥܝܐ ܕܝܘܕܥܢ ܗܘܐ ܠܗ ܣܢܕܬܐ ܙܘܙܢܝܬܐ، ܝܢ ܦܠܚܝ ܠܓܢܝܗܝ ܩܐ ܡܝܬܝܬܐ ܕموارد ذاتية ܩܐ ܓܢܝܗܝ، ܩܕ ܡܨܝ ܐܢܝ ܓܘ ܕܐܘܐ ܓܒܐ ܛܘܪܢܝ ܓܢܝܗܝ. ܗܪ ܒܗܝ ܥܕܢܐ ܓܘܢܐܝܬ ܩܐ، ܝܥܢܝ، ܕܗܘܝܐ ܠܗ ܓܠܝܘܢܝܘܬܢ ܘܡܨܥܝܐ ܕܝܘܕܥܢ ܗܘܝ ܒܘܫ ܡܥܒܕܢ̈ܐ ܩܐ ܨܒܘܬܐ ܕܐܘܡܬܢ. ܐܢܐ ܚܙܝܢ ܣܢܝܩܬܐ ܝܠܗ ܗܘܝܐ ܚܕ، ܝܥܢܝ ܚܕ ܚܘܪܙܐ ܡܨܥܝܐ ܕܝܘܕܥܢ ܗܘܝ ܥܡ ܚܕܕܐ، ܐܡܪܚ ܠܗ تنسيق، ܦܠܚܝ ܡܚܕܕܐ، ܫܩܠ ܝܗܒܠܬܐ ܡܚܕܕܐ، ܦܠܚܬܐ ܥܡ ܚܕܕܐ. ܐܕܝܘܡ ܝܠܗ ܕܟܪܐ ܕܓܠܝܘܢܝܘܬܢ، ܩܡܘ ܠܐ ܣܙܓܪܝ ܡܚܕܕܐ ܡܘܕܝ ܗܘܝܐ ܐܓܪܬܢ ܕܐܘܐ ܝܘܡܐ. ܫܒܘܩ ܡܪܡܚ ܚܕ ܗܫܬܐ ܟܠܢ ܡܚܕܕܐ ܒܕܗܘ ܝܘܡܐ، ܩܕ ܒܘܫ ܙܘܕܐ ܡܛܝܐ ܐܓܪܬܢ ܗܘܝܐ ܝܠܗ ܡܥܒܕܢܘܬܐ. ܘܪܒܐ، ܪܒܐ، ܪܒܐ، ܝܥܢܝ، ܡܢܕܝܢ̈ܐ ܐܚܪ̈ܢܐ، ممكن ܝܠܗ ܥܒܕܬܐ ܕܡܛܘܪܢܘܬܐ ܕܡܨܥܬ ܝܘܕܥܐ ܒܝܗܝ، ܝܠܗ ܐܡܪܚ ܓܒܐ ܕܠܫܢܐ. ܪܒܐ ܡܢܚܦܢܬܐ ܝܠܗ ܩܕ إنه ܦܠܛ ܚܕ ܝܘܕܥܝܐ ܘܠܐ ܗܘܐ متمكن ܕܗܘ ܠܫܢܐ ܕܝܠܗ ܡܩܪܘܒܐ ܒܘܬ ܕܝܗ. ܐܘܦ ܗܘ، ܝܥܢܝ، ܐܘܐ ܓܒܐ ܝܠܗ ܐܢܢܩܝܐ. ܐܢ ܕܝܠܗ ܒܠܫܢܐ ܥܪܒܝܐ ܡܩܪܘܒܐ، ܐܢ ܕܝܠܗ ܒܠܫܢܐ ܕܝܢ، ܣܢܝܩܬܐ ܝܠܗ ܩܕ إنه ܗܡܫܐ ܗܘܐ ܠܗ ܕܘܪ̈ܝܬܐ ܓܘ ܠܫܢܐ ܩܕ، ܝܥܢܝ، ܗܘܐ. ܗܠܒܬ دكتورة ܡܦܚܠܬ ܠܢ ܡܢ ܣܒܒ ܥܕܢܐ ܒܚܟܡܐ ܝܠܗ ܐܠܢ، ܗܠ ܐܟܐ ܒܚܬܡܚ ܠܗ ܐܝܐ ܚܠܩܬܢ. كلمة أخيرة ܡܐܟ ܕܐܡܪܝ ܠܫܢܐ ܥܪܒܝܐ ܡܨܝܬ ܐܡܪܬ ܠܗ ܩܐܠܢ؟ ܒܥܝܢ ܐܡܪܢ ܗܘܝܬܘܢ ܒܣܝܡ̈ܐ ܪܒܐ ܠܕܐܝܐ ܬܦܩܬܐ، ܘܚܕܐ ܓܗܐ ܚܕܐ ܓܗܐ ܓܢܘܟܘܢ ܦܘܠܚܢܘܟܘܢ، ܘܫܠܡܐ ܕܚܘܒܐ ܘܐܝܩܪܐ ܩܐ ܟܠܝܗܝ ܚܙܝܢ̈ܐ ܕܩܢܝܬܐ ܥܝܪܩܝܬܐ ܣܘܪܝܝܬܐ، ܘܚܕܐ ܓܗܐ ܐܚܪܬܐ ܒܪܝܟܐ ܕܟܪܐ ܕ173 ܫܢ̈ܐ ܩܐ ܟܠܝܗܝ ܓܠܝܘܢܪ̈ܢ ܐܝܟܐ ܕܝܢܐ. ܗܘܝܬ ܒܣܝܡܬܐ ܪܒܐ دكتورة. ܚܙܝܢ̈ܐ ܡܝܩܪ̈ܐ، ܗܠ ܐܟܐ ܡܛܝܚ ܠܚܘܬܡܐ ܕܐܗܐ ܬܦܩܬܐ ܕܝܗܘܐ ܥܡ دكتورة ܡܪܠܝܢ ܐܒܝܫܐ. ܗܠ ܓܗܐ ܕܐܬܚ ܡܢܘܟܘܢ ܓܘ ܬܦܩܝܬ̈ܐ ܐܚܪ̈ܢܐ، ܦܘܫܘܢ ܒܫܝܢܐ.